ክርን ሰእዮብ። እላ ክርንኩም ክርን ሰእዮብ ታ። ሓይሳም ወሓይሳት ሙታብዐት እለ በርናመጅ አሰናይ እብ ደሐን መጽአኩም። እሊ ካልኣይ ክፋል በርናመጅ ቀደም አዜ ለቀደምናሁ እግልኩም አወላይ ክፋል እሊ ካልኣይ ቱ። ተህዲዳት እስዮብያ ዲብ ኤሪትርያ ልትወድዮ ህሌት እብ ሰበብ ናይ ሚና ልግባእ ወለ ናይ በሐር ልግባእ ወአዜ የኒ እብ ጀዛይር ለመጽእ ሀላ፣ ወለ ሙዓረደት ናይ ኤሪትርያ መውቅፈ ከፎ ቱ ወክልኤ ምን እስዮብያ ቅሩብ ህሌት አው ርኢም ህሌት ለልብል ምስል ሑነ እስታዝ ዓድል እንርኤ ለነ። ለበርናምጅ እሊ እብ ቀናት ገለድ ሚድያ ወራድዮ ሰእዮብ መጽአኩም። እሊ በርናምጅ እሊ ዲብ ኩሉ እግል ልብጻሕ ሼር፣ ላይክ፣ ሳብስክራይብ ግትደው ነትፋቅደኩም። ወእስክ ደንጎበ ምስልና ግትጽንሑ። እስታዝ ዓድል አሰናይ ደሐን መጽአከ። እሊ ካልኣይ ክፋል ለምነ በርናምጅና ለአወላይ ለእግሉ ወዴናቱ እሊ ህኒ ካልኣይ ቱ። ሰናይ ደሐን መጽአከ እስታዝ። መርሐባ፣ መርሐባ። እተ አወላይ በርናምጅና እስታዝ፣ ያኒ ዲብ ናይ መዓረደት ሀሌት ወይሀሌት ወመዓስከር በ ወአለበ ዲብ ንትሃገ ዐልና፣ ላኪን እንተ ያኒ እሊ ብርጌድ ንሐመዱ ልበህሎ እስዮብያ ክም ጌሰው ሙእተመር ክም ወደው ዲብ ክልኤ ክም ገሰመው ሰውረ ዘርቃ ልቡሎም ወብርጌድ ንሐመዱ ልቡሎም፣ ሰሮም ዲብ እስዮብያ ነብሮ እቡሆም ብርጌድ ወደው ወሰሮም ምን ኦሮበ ወአምሪከ አቅበለው ዲብ እስዮብያ ወብርጌድ ወደው ቤልከኒ። ዲባ ባጥራም ዐልነ ተቅሪበን። እስከ ከጣ ምን ሀለ ዲባ አስንያ ወዋስል እስታዝ ዓድል። ተማም። እለመ፣ ያኒ፣ አሰውረ ዘርቃ ወግንባር ዲቡ ትረኩፉላን ቤነ ወለነሻጥ ናይ ግንባር ሚ ክምሰል ዐለ። አኺረን ለሙእተመር ለእግሉ ወደው ሙእተመር፣ ያኒ፣ ፋሽል ክም ፈሽላቱ ለልትሃገው፣ ለልትሀደግ ዳይመን። እለ ሰውረ ዘርቃ ከማን እበ ጀሀት ለህ ከማን እክትሉፋም ቶም ልትበህል ወመሰለት ዳይመን፣ ያኒ፣ ዶል ትርእያ ዲብ ሱልጠት ቱ ልትበህል ወላ ዓመተን ርኤነ ምን ገብእ፣ ሕና፣ ያኒ፣ ብርጌድ ንሐመዱ ርኤናሆም ምን ገብእ፣ ምልኦም ኩሎም ትግርኛ ቶም፣ ውላድ ከበሳ ቶም፣ ወዲብ ከበሰ ለሀለ ዳይመን ሱራዕ ሀላ ዲበ ውላደ ትግርኛ ዳይመን፣ ያኒ፣ ልዝህር ዲበ ተጀመዓቶም፣ ዲበ ሸቅሎም፣ ብርጌድ ንሐመዱ ምን እንሰር እሱብዱ ዐለ፣ ያኒ፣ ምን ኦሮበ ለክላፋቶም፣ ያኒ፣ ማቤን አከሎ ግዛው፣ ማቤን ሰራየ ከፈለው፣ ሰሮም ገለ ሙእተመር ጀምዐ መጅሙዐት 20 ወመጅሙዐት 16 ትበሀለው። ወማ ምን እለ እንደ አስተብዳቱ፣ ጠብዓን እሊ ሱራዕ ቱ ለዐለ እንዲኮ ሱራዕ ቀዲም ናይ በዲር ቱ፣ አዳም ገሌ ናይ ተንዚማት ቱ፣ ወናይ አበዎም ጸብጠ፣ ወላኪን ቱ ሱራዕ ዲበ ዓመተን ዲበ ቀውምየት ለህላቱ ሱራዕ። ወዋሰለ ወስክ አዜ ዲብ አዲስ አበባ ዋሰለ። አዜ ሕነ ሜቱ ዲብለ ፈትረት እለ ምስሉ ኩሉ ነሻጥ እሊ፣ ምስሉ ኩሉ ሽቁል እሊ፣ ያኒ ክመ ቤልከ ዲበ ሙቀድመትከ ዝሁር እሊ ምን ናይ ኪንያ ወኪል አው ካን ናይ ኪንያ ሙመስል ወሲጥ ልተልሄ። አየ መደት ቱ ወሚ በሀላ ወስክ አዜ እሙር ኢኮኒ ወከፎ ትበሀላ፣ ያኒ ምስል ኤሪትርያ ሚ ትበሀላ፣ አዳም ጠብዓን ተክሚናት ህለ ዲብለ ወሳኢል ተዋሱል እጅትማዒ ኤሪትርያ ላዝም ክነ ሕነ ሐቴ ኢቤና ዲብ ነፍስነ እግል ንዳፍዕ ቱ፣ ላኪን ከሐሰብደው ምን ገብእ፣ ዲብ ትግራይ ከሬት ምን ገብእ፣ ሕነ ህዬ እግል ንዳፍዕ ቱ እግል ትግራይ፣ ለአኑ ዲብ ትግራይ መጽአት ምን ገብእ፣ ዲብናመ ክምሰል መጽእ። ወለ ህዬ ብዲብ ጠብዓን ቅዩማመ ዐልነ ሕነ ዲብ እሊ በርናምጅከ። ያኒ ኤሪትርያ ለመንጠቀት ናይ ትግራይ ዳብአታ ተ፣ ለአኑ ዲባ ትግራይ ትዘበጠት ምን ገብእ፣ ኤሪትርያ እግል ትዘበጥ ሰበት ተ፣ ለአካነተ ለግፍልት ተ፣ ፈብታሊ ምን እሊ ተቅይም እንደ ገብአት ይምክን ክምሰሉ ቤለ ስያሲ ክምሰሉ ትበሀለ ወእሊ ልትበሀል። ዲብለ ፈትረት እለ ህዬ እሊ ሙመስል ናይ ኬንያ እለ፣ እብለ አካን ሙእተመር ናይ ብርጌድ ንሐመዱ፣ እብለ ክላፋት ናይ ብርጌድ ንሐመዱ ዲብ ክልኤ ከፈለው፣ መጅሙዐት ሐቴ ምኖም ሰጀነት፣ እብለ አካነት እለ መጅሙዐት ሐቴ ሸባብ አልሕራክ ምን ኡሩበ መጸው፣ ወዲብ አዲስ አበባ መጸው፣ እብለ አካን ከማን ተንዚም ኦሮ አልእትላፍ አልወጠኒ ዲሞቅራጢ በሰለስ ተንዚማት ምስል ለአተሐዳቱ መስለኒ፣ ሰለስ ተንዚማት ጀብሀት ወሕዝብ ብሓደ ወለ ሳልሳይ ለሕዝብ ካን ሙምክን ጀብሀት ተሕሪር ወጀብሀት አልእንቃዝ አልወጠኒ። ጀብሀት አልእንቃዝ አልወጠኒ ሰነር ተዐከኒ ወለ ሓደ ወለ ተንዚም ለኦሬ ሓደ ቱ። እሎም ህዬ በርዱ ልትበሀል ዲበ አዲስ አበባ ክምሰል መጽአው ወለ ርኢሶም ከማን፣ ለርኢስ ለተሓልፍ እለ ህወ ርኢስ ናይ ጀብሀት ተሕሪር ቱ በዲሩ። ዲብ ኢትዮጵያ በጽሐ ልትበሀል ያኒ። ዲብ ኢትዮጵያ በጽሐ ልትበሀል ወያኒ ኢትቀመደት ኢትጼኔነ። አዳም ያኒ ምን ለዐለ እንዴ ረፍዐ ሳክት ኢልትሃጌኒ ሀለ፣ ለአኑ ሕነ ዲብ ሙዓረደት ናይ ኤረትርያ ርኤናሀ ምን ገብእ ተንዚማት ናይ ኤረትርያ ምስጢር አለቦምኒ፣ ስር አለቦምኒ። እጅትማዕ ሙቅለቅ ዲቡ ለልትሃገው ፈጅር ዲብ ፌስቡክ ረክቡ። ያኒ እትንን ለእቡሉ፣ ያኒ ኦሮ እግል ኦሮ ለአስእሉ ወለ ህዬ ስሜት ኢስሜቱ እበ ከትብ ወክእነ አዜ ኡስታዝ፣ እለ ሙዓረደት ለእግለ ሰሜከ አስዩብያ ጌሰው፣ መጅልስ ጌሰው፣ ወእትላፍ ጌሰው፣ ወተሓሉፍ ጌሰው፣ ወብርጌድ ጌሰው ቤልከ። ብዙሓም ቶም እሎም አዜ አስዩብያ ሐተ ለመጅልስ፣ አይወ፣ ለመጅልስ ዛቱ ህመ እለ፣ ያኒ፣ ጌሰ ወተሃገ ወትፋሀመ ወአርድየት እግል ሊዴ እግል ሙእተመር ለልትበህለ ህዬ ዲብሊ ሚድያ እንሰምዑ ህሌነ። ፈእሊ ኩሉ ኢትቀመደት ኢጼኔ። አይ፣ ላኪን እንተ ክም ጌሰው አኪደት ብካ፣ ያኒ ጌሰው በያናት ርኤካ አው ክእነ ጌሰው እንደ እምበ ሕነ እንደ ጌሰው ሚ ወደው እግል ኒበል ነሐዜ ህሌነ። ጋይሳም ሀለው ምን ገብእ አስዩብያ፣ መዕናሀ መዐስከር እግል ልውደው ቱ፣ ጄሽ እግል ልውደው ቱ፣ ሚ እግል ልውደው ቱ ለሙምክን ለተነቡአት ናይካ፣ ያኒ ጌሰው አስዩብያ፣ ጠይብ ሚ ወደው እንደ ጌሰው? ምሕነ ለመዓረደት እለ አብነ ክምሰል ለአጫብዕናቱ ለነአምረ ለተንዚማት ናይ ኤረትርያ ለእግለ ወደ አለቦምኒ። ያኒ አቀል ሐየት ወደው ምን ገብእ፣ ያኒ ሀቡነ፣ ስላሕ ሀቡነ፣ ህቶመ ሰብ ሐርብ ኢኮኒ፣ ሰብ ሐረከት ኢኮን። ሕነ ኖስ ለሐርብ አነ ፊ ሐድ ዛትከ ዓድ ንሰአልከኒ ምን ገብእ፣ ሐርብ ዲብ ኤረትርያ ይሐዜኒ። ያኒ፣ ጠይብ፣ እንተ ማ ኢተሐዘ ኡስታዝ፣ እንተ ሐርብ ኢተሐዘ፣ ላኪን ለሀለዮቶም እግል ትንከረ ኢትቀድርኒ ሰበት እንተ ሐርብ ኢሐዜካቶም እግል ለሓርቦ ለሐዙ ህለው። አስዩብያ በጽሐው ወብርጌድ ኖስከ ተአምሮም እንተ ክም ጌሰው ኬን ወመንጠቀት ዐፈር ጌሰው ወትሰወረው ወአየ ሓጀት እንተ ኖስከ አይወ፣ ሰወረው እንዲኮን ሐቴ፣ ያኒ ስወርቱ ለእግሉ ርኤነ፣ መዐስከራት ኢርኤናኒ። አይ፣ ላኪን እንተ አዘ እንተ ለመውዱዕ ሚ ወዴካሁ አዘ እንተ፣ አነ ሐርብ ይሐዜኒ ትብል ህሌከ ዓድል። ጠይብ፣ እንተ ሐርብ ኢተሐዜኒ፣ እንተ ስያደት እንተ መሰለን፣ ሕነ አዘ ለመዓረደት ሐርብ እግል ትውዴ ቱ፣ ሚ እግል ትውዴ ቱ፣ ከፎ እግል ትቃውም ቱ ለሐዝዮ ህሌነ ለእግል ንጃውቦ ነሐዜ እለ መዓረደት ዲብ ሚ ባጽሐት ህሌት፣ ሚ ትወዴ ህሌት፣ ሚ እግል ትውዴ ቱ፣ እግሉ ለንፈትሽ ህሌነ። እንተ ላኪን ሐርብ ይሐዜኒ ሐቆ ቤልከ፣ እንተ አዘ ምስል ስያደ እንተ በህለት ቱ፣ ያኒ እንተ ምስለ ንዛም ናም፣ ናም፣ ናም። ሰአልከኒ ምን ገብእ ዲብ ሐርብ ሸዐብ ኤረትርያ፣ ጠብዓን ሐርብ ለልትሐመል ይምክን ኢኮን። አነ ዳእመን ለነዝረቼ ዲበ ተግይር፣ እንትፋደት ምን ዳክል ናይ ሸዐብ ኤረትርያ ኢገብአት ምን ኢገብእ፣ ዲብ ዳክል፣ ምን ዳክል ሸዐብ ኤረትርያ፣ ያኒ መሰለን ለንዛም ቀትለ ምንከ ምን ገብእ፣ ያኒ እንትፋደት እንደ ገብአት ምን ሸዐብ ኤረትርያ ሙዛህራት እንደ ገብአ አስክ ከም እግል ለአብጽሕ ቱ፣ 500 እግል ለአብጽሕ ቱ፣ 100 እግል ለአብጽሕ ቱ፣ 200 እግል ለአብጽሕ ቱ፣ ምኑ ለረህየት እግል ትምጽአ ቱ፣ ምን ዳክል ናይ ሸዐብ ኤረትርያ ዶል መጽእ ለተቅይር፣ ምን ዳክል ሸዐብ ኤረትርያ ዶል መጽእ ለተቅይር፣ መዕናሃ፣ ያኒ እንተ ሐበት ቅወት ምን በረ ለትመልከካ ወክእነ ውደ ወለ ውደ ለትብለካ አለቡኒ። ለመዓረደት ናይ ላ፣ ላ፣ ማ እንተ አዘ እግልዬ ወእግለ ብዕዳም መሰለን መዓረደት ሕነ ሐቅ አለብኩም እግል ቲበለነ ኢትቀድርኒ። ሕነ ዲብ ኤረትርያ ሐተ እግል ንውዴ ኢቀደርነ፣ ምን በረ ፈገርነ። ቀደርነ ምን ገብኡ ምን በረ እግል ንሽቄ ቱ፣ ምን ሱዳን እንሸቄ፣ ምን ጅቡቲ፣ ምን አስዩብያ እንሸቄ ወኤረትርያ ነአቴ። እለ እግልሚ ትከለአናተ ህሌከ፣ እግልሚ ለአዳም ጅወ ለሀለ በስ ለሽቀ ለሸቀው ቀደም አዘ አየ ሀለው፣ ፎርቶ ወዲ ዐሊ ወቀደሜሁ ለዐለው ወኩሎም አየ ሀለው ምን ጅወ። ናም፣ ናም፣ ናም። ሐቴ ምን በረ፣ ያኒ ነፈር ለካልኦም ሀለ አለቡን፣ ወነፈር እንደ ከልአዮም ህዬ ህቶም ህዬ ግሱያም ኢኮን። እብለከ ለኢኮ ገይሰ ሀለው። ላኪን ሀል ጄሽ ናይም ርእያም ህሌነ፣ ያኒ ፊ ሐል ዲብ፣ ያኒ መሰለት ናይ ሐርብ ዲበ ባጽሓም ቶም፣ ያኒ ሚ ዋድያም ህለው ስገድ። ሕነ ጠይብ፣ አዜ ሰበት እክትሉፋም ህሌና፣ እንተ ሐርብ ይሐዜ ቤልከ ስያደት እንተ ትብል ህሌከ፣ አዜ እንተ ለተቅይም ናይከ አስእለኒ። እለ መዓረደት ኤሪትርያ አስዩብየ ባጽሐት ህሌት፣ ወአስዩብየ ሄኒ በሐር ነሐዜ ህሌነ፣ ወኤሪትርያ ነሐዜ ህሌነ፣ ወጀዛይር ነሐዜ ህሌነ፣ ወኩሉ ነሐዜ ህሌነ ልብሎ ህለው። እለ መዓረደት ሀል እግል አስዩብየ እግል ተሀባ ቱ፣ ምስለ ባጥረተ፣ ምስለ እንደ ገብአት እግል ትቃትል ቱ፣ ወለ ምናየ እግል ተሀባ ቱ ለመዓረደት ከረር። ንሕነ ዲብ ምን ንትሃጌ ህሌነ? መዓረደት ሐበት ለልትመልክ እምበል ፌስቡክ ሐበት አለባን። ምናየ እግል ተሀብ፣ ሚ እግል ቲዴ ቱ፣ ዲብ ምን ትትሃጌ ህሌት ለመዓረደት? ተንዚማት፣ ሰለስ ተንዚም እንደ ጌሰ ዲብ ምን ልትሃጌ ህለ? ሀል ህቱ ዛቱ ለተንዚማት ኩሉ እግልሚ ሐቆ ዲብ ሐቅ ምን ሀለ፣ እግልሚ ምስጢር ወድዩ ህለ፣ እግልሚ በአስራር ወድዩ ህለ፣ እግልሚ ሙባሸረተን እግልሚ እግለ ሸዐብ ኢዋጅሁ፣ ክእነ እንወዴ ህሌነ፣ ሐተ ለሸዐብ ለገሴ ቤለዩ ምን ገብእ፣ ይምክን ለሸዐብ፣ ሀላስ ሸዐብ ኤረትርያ ገሴ ቤሌኒ፣ ለኢቲዴ ቤሌኒ ልብል። ተማም? አነ ወክድ ማ እብለከ፣ ሐርብ አነ ይአይድኒ፣ አነ ዲበ ከብደ ሐርብ ሐቆ ይሀሌኮ፣ ምን ረዪም እንደ ገብአኮ፣ አነ ሐርብ ዲበ ረአከ ዲብ፣ ያኒ እሳት ጠሊ ኢወዴን፣ ይአታንኒ። እግልሚ፣ ቀደም እለ ካን ሐርብ ገብአ፣ ዲብ ዳክል ትግራይ፣ ምን ዳክል ሕኩመት ኤረትርያ፣ ሕኩመት ኤረትርያ ዳክል ትግራይ ገይሰት፣ እግልሚ ተሓርብ ዐለት ልትገሰ እምቤ ሕነ፣ ወአዳም ሰሩ ገሌ ዲብ ኡሮበ እንዴ ትገሰ ለሐርብ ለለአይድ ዐለ። አነ ምን እሊ ኖዕ እሊ ይአናኒ። ላኪን መሰለት ለናይ ስያደት ወማ አድራክ ማ ስያደት፣ ቤልኮካን አትዮብያ ለትወድየ ሐበት አለባን። እምበል ለዘራብ ዲብለ ሀዋ ሐበት ለትወድየ አለበት። ስያደት ናይ ኤሪትርያ ለቀትለ ወዝያደት ለደመረ ወኤሪትርያ ለደመረ ለንዛም ናይ ኤሪትርያ አና መብደአተ ለጽበጠ ዲብ አካነተ ኢተሐርካኒ። ሕነ እተ መውዱዕ ናይለ መዓረደት ለህሌነ። እተ መውዱዕ ናይለ መዓረደት ለእግሉ ትወድር ተንዚማት እንዴ ጌሰ እሊ ምን በዲል ለዐላቱ ጥረቂት ቱ፣ ያኒ ሀቡነ እግል ሊበል እንዲኮን፣ ተንዚማት ለእግለ ወደ፣ እግልሚ ምስጢር ገይሰለ፣ እግልሚ በአስራር ገይሰለ። አነ እገለ ሐይት ለናይ ብርጌድ ንሐመዱ ለአሕተርሞም ዲበ እብ ዋድሕ ጌሰው። ወዲብ አራድነ አትዮብየ ዲቡ ተሐረከው፣ ወዲብ እንሰር ህሌነ ወአትዮብየ እግል ትስዴናተ ቤለው። ለእግለ ለተናዚም ለብዕዳም ለምስል ኢትዮጵያ ኮንታክት እትሳላት ወደ ለህለ እግልሚ ዋድሕ ኢገብእ። ጠይብ፣ እትለ ለመጅልስ የምክን እንተ ኢርኤካ ሃኒ፣ መጅልስ ወጠኒ፣ ረኢሶም ክም አቅበላ ጌስነ ቤላ፣ ወእንዴ ኢገይስ ከማን ዲብ እዛዐት አልጃልያ ናይ አውስትራልያ መልቦርን ዲቡ ዳዕወት አይዋ እግል ኒጊስ ቱ አው ቀደመው እግልነ ቤላ፣ ወሐቆሃ ጌስነ ቤላ። ወአዜመ መቅጠዕ ሀለ የምክን ደዓየት ቱ መስለኒ፣ መጅልስ አስዩብያ ጌሰው ወቅያደት ጋበለው ለልብል ናይ ክልኤ ደቂቀት ዲብ ሶሻል ሚድያ ማሌ ርኢ ዐልኮ። ያኒ ቤለው ክም ጌሰው ተሃገው፣ ክም ጌሰው አሰአለው፣ ጌስነ ወጋበልነ ቤለው። ያኒ ሰሩ በያናት። ጠይብ። ነዓም። ጠይብ፣ ነዓም፣ ነዓም፣ ኦኬ። ጌስነ ሊበል። አልመጅልስ አልወጠኒ ምክን ምዶል ለዐለው ሐቆው ወከም ተጠውራት መጽአ። ለወቅት ለናሱ ተህዲዳት ናይ አስዩብያ ዛህር ይዐላኒ። ወለ ካን ልትበህል ይዐላኒ። ላ፣ ላ፣ አስዩብያ ሰነት እት ሙምት ህሌት ምን አንበተቶ ለመውዱዕ ናይ ዐሰብ ወናይ በሐር ምን አያም በርድ እንቱ ከመ ሰነት ለዋደ ለናይ ርኢስ ለመጅልስ ለፈትረት ለዲብ አውስትራልያ ለዐለየ ለጌስነ ሊበል ላ፣ ላ፣ አዘ ህቱ አውስትራልያ እተ እዛዐት ለተሃገ ዲኮን አውስትራልያ ለጌሰ ሐቆሃ ቱ ለአስዩብያ ጌሰ ምን አውስትራልያ ክም አቅበለ። ጀሚል፣ ጀሚል ጅደን። ምን አዘ አተፋቅና ሕና መጅልስ አስዩብያ ጌሰ ወተሃገ ኖሰ አሰአለ አዘ አተፋቅና ያኒ። ጀሚል፣ ኦኬ። ወህታ አልመውዱዕ ማ ፊሁ፣ ዲብለ መሰለት እለ ናይለ ደዓም ምን ኢትዮጵያ ለገብእ፣ ዲብለ ወቅት እሊ ሀል ለመዓረደት ሚ ሀለ እግለ እግል ትገድም ቱ? ብልል ሸዐብ እሊ ለገብእ ሚ ሀሌት ዲብ እደያህ ለትገድሙ? ዲብለ አነ ተቅይም ለናየ ለመዓረደት ዲብ እደያ ሐበት አለባኒ። አነ እግሉ ቱ ሐዘ ሌኮ። እንተ አዘ ለተቅይር ሸዐብ እንዴ ትነዝም ሐበት ለእግለ ትወደ አለባኒ። ሸዐብ ዲብ ነዘሞት ናይ ሸዐብ መዓረደት ናይ ኤረትርያ ሐበት አለባኒ። ስፍር ላኪን እለ ሸባብ ለሙዛህራት ወደማ ሙነዘም ቱ ትርየ ሌከ እንተ ወመዓረደት ህሌት ምስሉ ወነጋሽ ዑስማን እንደ ጌሰ ሻረከ ዲብ ስዌድ ልግበእ ወለ ዲብ ስዌስራ ወተሃገ ዲብ መስራሕ ሬካሁ እንደ ልትሃገ ያኒ። ምዕያር ኢኮን ልከረር። ብርጌድ ንሐመዱ ከመ ንዙም ዐለ ሕርየታን ፈረት ትገበ። ከም ወደ አንሰር ወከም ክየም ናይ ህግደፍ አትናደደ ወከም እሕትፋላት አክረበ እግሎም። እስክ አክረታ እንደ ሸከው ዲብ ቦሊስ ውሌታት ወመጣረዳት ናይ ቀዋኒን ገብአው ወዝሩፎም፣ ያኒ ህማ፣ ያኒ ደሑ እግልሚ፣ ያኒ ለሀደፎም መሳፈት እግል ለብጽሑ፣ ለእግለ ለሐዙ ለመሳፈት እግል ለብጽሑ፣ አካነተ እግል ለብጽሖ እብ አርወሐቶም ወሙስተቅበሎም። ዲብ አልማንየ ወለ ዲብ ኦሮባ እንተ ሐተ መረት ሸንከረት ምን ገብእ ውራካ፣ ካልእ መረት ያኒ እብ ሰለም ሰለም ኢለቀብልኒ። ውራጎም ከርበ እግሎም። አይ፣ ላኪን እቶም እግል ናድሎ ለሐዙ፣ ምስል እሊ ኩሉ ውራጎም ከርባን እንደ እንቱ እስዩብያ ጋይሳም ሀለው። ጌሰው ወዲቡ መዓስከር ወዱ ሀለው። እስዩብያ ጌሰው፣ እግልሚ ህቶም እብለከ ለኮንሰር ንዙመ ማለ መሰለት ተ እንተ ለሱኣል ለህለ ለናይከ፣ ሸጉ ህለው ወሸጉ ይህለው። ሸጉ ህለው እንተ ጠሪቀት ሙነዘመት እንተ ሸገው፣ ያኒ ሸባብ ሙዛህራት ሸጉ ህለው፣ ወብ ጠሪቀት ሙነዘመት ያኒ ሸገው አስተብደው ነዘመው፣ ላኪን ዲብ ነሃየተ ባጽሕ እላ ንሕነ ጋር ንትመነ። ለሸባብ እሊ ምነ ረዪም እንደ ገብአ ምነ ተንዚማት ሲያሲያ ነፍሱ እንደ ነዘመ አክተር ወአክተር ብዝያደት ምነ ሸባብ ቅያዳት እንደ ገብአ ለንዳሉ እግል ልዋስሉ። ለተጅርበት፣ ምነ ተጅርበት ናይ ብርጌድ ንሐመዱ እንደ አስተፌደው ምነ ዝያደት ተማሱክ እግል ሊደው ምስል ሕድ። ህታተ ለሱኣል ለህሌት፣ ብርጌድ ንሐመዱ ምን እንሰር ፍርቱካም እንደ ህለው ጌሰው ኢትዮጵያ፣ ሐቴ ዝያደት ኬን ፈርተከው። ለመውዱዕ እንሰር ህለ፣ ንሕና ለመዓረደት፣ አልመዓረደ አልኤሪትሪየ ብማ ፊሃ ኩሉ፣ ያኒ ምስል ኑሸጣ ልግበእ ኑሸጣ ምነ አካነቶም ሕሩፋን፣ ላኪን ለተንዚማት ለኤሪትሪያ ሕነ፣ ያኒ ሀው ዲብ ኢትዮጵያ ጌስከ እንተ ምስል ደውለት ትትሃገ ሌከ፣ አክለ እግል ትግበእ ህሌት እግልከ። ናይ ሸቁል እግል ትግበእ በርናምጅ፣ ምስል በርናምጅ ናይ ዐመል እግል ተፍግር ህሌት እግልከ። ላኪን እንደ በጽሐከ ተቀብል፣ እብ ስቱር ገይስ ወእብ ስቱር ተቀብል፣ እላ ህታተ ለመቅቡለት ኢኮን ዲበ ናይለ ንዛም ናይለ መዓረደት ናይ ኤሪትሪያ። ፈዲብ እለ መሰለኒ ዶርማ ተርፈ እስታዝ አዕለነው አስተሃገው ቤልና፣ ተሃገው በያናት አፍገረው ዲብ እዛዓት ተሃገው፣ እግልሚ ስቱር ትብል ለህሌከ፣ ከማ ጌስና ቤለው ወተሃገው። አዮም ቶም እሎም ተሓልፍ እሎም አልእትላፍ አልወጠኒ። መጅልስ ወጠኒ ጌሰ ወተሃጌና፣ ጌስና ቤለው ተሃገው መጅልስ ወጠኒ። ኮይስ፣ አልመጅልስ አልወጠኒ ተሃገው፣ ያኒ ጌስነ ቤለው፣ እቅባለቱ ሀሚ ቤልነ ቤለው። ሀል ዋጀሁ፣ ያኒ ላ፣ ማለት እትላላት ሙሻወራት ግድ ተዋሱል ቱ ምስለ ሕኩመት አስዮብያ ቤለው። ፊ ነፍስ አልወቅት በያን አፍጉራም ዐለው አልመጅልስ አልወጠኒ እኑ እዳነት እግል ኢትዮጵያ ለትወድዩ ለህሌት፣ ያኒ ዲብ በሐር ወስያደት ናይ ኤረትርየ እግል ቲዴ ሕነ፣ ያኒ በያን አፍጉራም ዐለው። አይ፣ አማንካቱ በያን አፍገረው፣ መውቅፍነ ምስል አስዮብያ ኢኮን እለ ለትቡለ ህሌት ቤለው፣ እግለ መስኡሊን ለአስዮብይን ለልቡለ ህለው እብ ናይ በሐር ልግባእ ወለ እብ ናይ ብዕድ ልግባእ። ጀሚል ጅደን። ንሕነ ኩሉ ማ ፊሁ ለእንብሉ ለህሌና፣ ያኒ መስአለት ናይ ተንዚማት አልኤሪትርየ ዓመተን ወብማ ፊሁ አልመጅልስ አልወጠኒ፣ ከፎ፣ ያኒ አልመጅልስ ዲበ ዳክሉ ተንዚማት ኤሪትርየ ብዙሓት ለህለ። አቀል ሓጀት ሕነ፣ ያኒ ኩሉ ማ ፊሁ አልመዓረደ አልኤሪትርየ ለትነዘሞት ለናየ ምን ለዐል እግል ለአስተብደ ለቡ ቀደም ለጀረበው ምስል ዘመን ናይ ትግራይ እንደ ህለ። ለእግላ ሙምኪን እንደ ለው እስክ 2018 ፊ ነሃየ ቤባኖም ዳቀው ወመካትቦም ጋፈለው። አልአን ፊ አይ ለሕዘ አቢ አሕመድ ዲብ ሙሻወራት ለገይስ ለህለ ወሳጠት ናይ ኪንያ ይምክን ነጅሕ ምን ጀዲድ መካትቦም እግል ልትበወቱ። ፈኢዘን ማ የድመኑ ለደማነት ለናዮም ሸዐቦም ቱ። ብዕድ ሐድ በ ደሚን አለቦም መዓረደት ናይ ኤረትርየ። ያኒ አስዮብያ እግል ሊጊሶ ይዐለ እግሎም እንዴ ትብል ህሌከ? ዐለ አተ አሳስ እግል ሊጊሶ፣ ዐለ አተ አሳስ ዲመ እግል ሊጊሶት። ማ ኢሰያስማ ጋይስ ዐለ አስዮብያ እንተ ረኤካሆ፣ ኢሰያስማ አስዮብያ ጋይስ ዐለ፣ ያኒ ምስል ዲብ ናይ ኢሰያስ ሕና፣ አዜ ሕና ኢሰያስ ዐዶ ቱ፣ ብንስበ እግልነ ዐዶ ቱ። ወአይ ሸይ ድድ ናይ ሸዐብ ኤረትርየ፣ ኢሰያስ ምን ሰነት 91 ድድ ናይ ሸዐብ ኤረትርየ እንዴ ሸጌቱ ለህለ፣ ፊ ነሃየ ለዐድ ደመረየ ወአንተሀ ምን ይሀከ ህለ። ንሕና መዓረደት ቶም ለቀርቡና ለህለው። አንተቀድነ ምን ገብእ ዲብ መዓረደት ለነንተቅድ ወሐመድነ ምን ገብእ መዓረደት ለነሐምድ፣ ላኪን ምስል ኢሰያስ የኸስም ረስሚ ወሸዕቢ ቱ፣ እግሉ ቱ ለነዓርድ ለህሌነ። እግሉ እግል ተዓርድ እንተ፣ ያኒ ዳይመን ቃዒደት ውዴ፣ ቃዒደት ናይ ጀማሂር ናይ ሸዐብ፣ ዕንደክ መዐስከራት ናይ ላጅኢን ብዙሕ ሀለ እግልከ። ሱዳን ምን ትደበ መዐስከራት ናይ ላጅኢን ዲብ ዳክል ኢትዮጵያ ሀለ፣ ዲብ ዳክል ትግራይ ሀለ፣ ዲቡ ባጽሐከ ከህሌከ፣ ዲቡ እንዴ ትበጽሕ፣ ምስል ሕኩመት ናይ ኢትዮጵያ ተዋፉቅ እግል ቲደ ወሙፋሀማት እግል ቲደ ወካነት ሙእተመራት እግል ትጽበጥ ወሙእተመራት እግል ቲደ ምን ጀዲድ ፈናድቅ እግል ትጽበጥ ምን ጀዲድ እግል ተትፋግር ወምን ጀዲድ ጣኢራት እግል ትጽዓን ወእግል ተአቅብል ወእግል ቲጊስ ወእግል ተአቅብል እንተ አስክ ምዶል እግል ቲዴ ቱ። አስክ ምዶል ቲ እሊ ኩሉ፣ ያኒ ምን ደውለት ዲብ ደውለት። አልአን ምን እለ ናይ ብርጌድ ንሐመዱ ምን ያህል አስተፊዶ ምን ነብል። ምነ ናይ በዲር የስተፌዶ ምን ሰነት 1980፣ ምን ሰነት 2000፣ ያኒ ወያኔ ኤረትርየ ሐበ ኩለ እግል ትጽበጠም ያኒ ሙባሸረተን ምስል ሕድ ወሐኩመት አልአምር አልዋቅዕ ምነ መዓረዳት እንደ ከወነት ወብታሊ ክምሰል ህተ ለሐዜቱ ያኒ ዐለ ዘህረት ደባባት እንደ አቴት አዳመ ወሐኩመተ እግል ቲደ ወለ ከማን ዋጀት ዐለ እስትብዲት ዐለ ዲብ ጅኑብ ዲብ ሰንዓፌ፣ ተንዚም ናይ ዲመሓኤ ዲብ ሰንዓፈ መርከዝ ዋጀት እግሎም ዐለት። ወተንዚም ብዕድ ኦሮ ዲብ እትጃህ ገሉጅ ናይ ጀብሀት ተሕሪር ከማን ዲቡ መርከዝ ዋጀት እግሎም ዐለት። ለዮም እትጃህ ገሉጅ አተው ሕኩመት ወደው፣ ሕኩመት ግኒደት ልብሎ ዐለው፣ ወብለ ህዬ ብእትጃህ ናይ ዲመሓኤ ህዬ ዲብ ሰንዓፈ አትያም ዐለው። ሙባሸረተን እሊ ለወራር ለዐበ ሐቆ ፈሽላቱ። ያነቶም አስመረ እግል ልብጽሖ፣ አገል ሐየት ለምነ ርኢስ ለሰማዕናሁ ዲበ እዛዐት ናይ ሶት ጀማሂር ለወቅት ለሀ፣ ወያነ እስክ አስመረ በጽሕ 50,000 እግል ነሀብቱ ለልብል፣ ያን ሕሳብ ዋድያም ዐለው ምነ ጅኑዶም። ላኪን ሕነ ብዕንታትነ ለሬናሁ ወቅትየን ለወቅት ለሀ ለጄሽ ናይ ኢትዮጵያ ሐተ ንብል ዶዘራት ምጽእ ዐለ። ለገናይዝ ለመይት ሙባሸረት እንደ ቀብረዩ ከእግል ልሕለፍ ጠዋሊ። እንደ ቀብረ ከሊ ብርጌድ እሊ ብርጌድ ካሰት ሳምዕ ዐለ፣ እምክን አግላይ ልበሀለው ለሳምዕ ቡ ምን ገብእ። ላኪን ኡስታዝ፣ ያኒ አዘ ለዘመን ለትብሎ ለካ እግል ኢሰያስ ውዱቃሙ ምን ገብኡ መዓረደት ኤሪትርያ እላ አዘ እንሪአ ሌና ወኢርኤናሃኒ፣ ያኒ ሕነ ለተቅይር እንደ ነሐዜት እሊ ኩሉ ለአዳም ለከይዱ ሀላ። ማእሙር ኢኮን፣ እሊ መእሊታት ስላሕ ዙ ሐዴን ቱ፣ ያኒ አዘ እንተ መዓረድት፣ ያኒ ንዛም ብዕድ እንደ ቀየረ እግልከ፣ ንዛም እግል ትቀይር፣ ንዛም ብዕድ እንደ ቀየረ እግልከ፣ ከፎ እግል ትንበር ቱ መሰለን፣ ከፎ እግል ትዒሽ ቱ። አነ ፊ ሐድ ዛቲ፣ ያኒ እሕትራም ምክን ንዛም ናይ ኤሪትርያ፣ ሕኩመት ናይ ኤሪትርያ አክተር ምን 10,000 ወለ 20,000 ለገብእ ሙዕተቀሊን፣ ቃልብየትም ኩሎም እትዓደሙ፣ መቃብር ጀማዕየ ዲቡ ጌሰው፣ አንተሀው ከህለው። ተማም? ለወቅት ለሀ፣ ያኒ ወያኔ መሰለን እንደ አተት ከንዛም እንደ ቀየረት፣ ለወቅት ለከፎ እግል ለህሌ ቱ። እንከፎ ወዐልነ ዐልነ፣ እንከፎ ወጸንሐነ ዐልነ ዩምክን። እሊ ዲብ ዕልም ረቢ ቱ ዘምኑ ሐልፈ። አዜ ግረ እለ በገ ገብአ ምን ገብእ። እንተ ፊ ሐል እንተ ኢትዮጵየ ትሰመዐ ሌከ፣ ለአነ ተህድድ ምስለ ዲብ ምን ተተፈቅቱ። ጅዙእ ምኒከ፣ ጅዙእ ምኒከ ሐዘ ሌኮ። እንተ መሰለን ጅዙእ ምን ጅዙእ ናዘልከ ምን ገብእ፣ ፈጅር ከማን ምን ዐሰብ ናዘልከ ምን ገብእ፣ ፈጅር ባጽዕ እግል ልሕዘው ቱ። ምን ባጽዕ ናዘልከ ምን ገብእ፣ ፈጅር ሳሕል እግል ልሕዘው ቱ። ኪደ ኪደ ብራህ ልትወዴ። ፈእንተ ዐለ አያቱ አሳስ ቱ፣ እንተ ሀል እንተ መጅልስ ወጠን እንደ ጌሳ ምስል ኢትዮጵያ ከተሃገ፣ ዲብ ሚ ተሃገ፣ ሀል እግለ ሸዐብ አብርሃ እግሉ፣ ፊልበንድ ፍላን ወልፍላን ወልፍላን ተሃጌነ ቤለዩ። ነፍስ ንዛም ናይ ህግደፍ ለወዲ ለህላ ኢለአስኒ እግል ሸዐቡ። እሊ ከማን፣ ያኒ፣ እትላፍ ጌሰ እሱል ኢኮን እግል ሸዐብ። መጅልስ ጌሰ እሱል ኢኮን እግል ሸዐብ። ሸባብ አልሕራክ ጌሰው ከም ነፈር ለሕራክ ወከለው ወለ ነፍሶም ወከለው ከጌሰው እግልነ ኢትወክሉነ ልቡለ ምን ወሲቅ አዜ ሻርሓም ኢኮን እግል ሸዐብ። ብርጌድ ንሐመዱ ጌስነ ቤለው፣ ሚ ሓስል ህላ፣ ኖስ ኖሶም ሕድ በልዖ ዐለው ዲቡ። በርዶ ኡስታዝ፣ ያኒ ቀደም ሳምን ክልኤ ሳምን ገብእ ሸባብ ምን ኦሮበ ለጌሰው ዲብ ኢትዮጵያ፣ እሎም ከማን ምን እሊ ሕራክ ናይ ሼክ አደም ሸዕባን ቶም ኢትዮጵያ ጌሰው፣ ወለ ዋጣ እንደ ለሐለዮም ዲብ መቃጥዕ ናይ ሶሻል ሚድያ ርኤናሆም። እለ ሚ ትብል ዲቡ ደልዮም? ማ እሊ ለዐቢ እስትፍዛዝ ለአምጽአ ኖስ እሊ ቱ። ህቶም ኖስ እብ ስቱሮም ክመ አበዎም ዋጅያም ምን ገብኦ፣ ለተናዚም ለብዕድ እንደ ጌሰው፣ ከእንደ ተሃገው ምን መጽኦ፣ እንተ ወለዋጅብ ለዐለት ተሃገው፣ ትፋሀመው፣ ዲብ ሚ ትፋሀመው፣ ሐሪት ህዬ እግለ ሸባብ ለምስሎም ለከርከላሕ ወደ ዐለ አምር እለ፣ ክም ሰፈርያት ምን አካን ዲብ አካን ወሸርሐው እግል ዐለው። ዲብ ሚድያ አው ካን ዲብ እጅትማዓት ሙቅለቀ እንደ ወደው ወሸርሐው እግል ዐለው። እሊ ገብአኒ፣ ጌሰው ምን ኬን ዐመልየት እስትፍዛዝየ እበ ወበዐል ዋጠ እቡ አምሐራይ እብ ትግረ ተሐለቡ። ወምኑ ህዬ እሊ ዋጠ ጠብዓን፣ ዋጠ እንደ ረፍዐ ገይስ ወሰላዲ ሀብካሁ ምን ገብእ ወስሜት አሰአልካሁ ምን ገብእ ዓድል ሕለ እግልዬ ትብሎ ለሐለ እግልከ። አይወ፣ ዐመልየት ጠብዓን ሙተሰውሊን ቶም ሽቁለ ተሰውል ጠብዓን። እንተ እብለ ጠሪቀት እለ ወዴከ፣ ጠይብ፣ ሀል እንተ ብሹል እንተ ሲያሲየን፣ ሲያሲየን እግል ትብሸል ህሌት እግልከ፣ እግልሚ ክእነ ትወዴ? እንተ ሕራክ እኩል እለከ ወዮም ምነ ሕራክ ፈገርከ፣ ከጌስከ ሙፍተረድ እንተ እንደ ሀጌከ መጽእ እጅትማዓት ሙቅለቀ፣ ለአኑ ዲብ መጃምዕ ንዙማም ህለው። ማ ዋድያመ ገብኡ ኡስታዝ፣ እጅትማዓት ሙቅለቀ የምክን ዋድያም ገብኡ። እንተ በስ ለእብለ ርኤነ ዲቡ ንትሃጌ ጋቢ ወኢገበው ይትበአሰውኒ ከር፣ ያኒ ምን ገብእ ይትበአሰውኒ። ላ፣ ለለባሰው ለሆም አዘ ለመጅሙዓት ናይ ትግርኛ ቶም። እሊ ትግርኛ ኢኮን ለዋጠ ለአትሓልል ዐለ። ምን እሎም ሸባብ ናይ ምነ ሸባብ አይወ። ላ፣ ላ፣ ሐተ ለሸባብ ላ ዲበ ሚድያ ብዙሕ ዲበለ ብዙሕ ለአንተቀደየ ለከጥወት እለ ሀላ። አንተቀደወ እግልሚ እንተ ክምነ ሐቅ ወዴከ ቀለጥ ለዓቢ ለሀላ እንተ ሙባሸረተን ምልክ ናይለ ሐራክ ቱ፣ ምልክ ናይለ ሐራክ ቱ ለህሌከ። ጌስከ ተሃጌከ እግለ ሐራክ ሸርሕ እግሉ። ያ ዐለን ሸርሕ እግሉ፣ አው ከማን እብ ምስጢር ሸርሕ እግሉ። እለን ኩለን ኢወዴካን እንተ ሙባሸረት ምን ኬን ርሳለት ለአከ ዲብ አዲስ አበባ ህሌነ ወለ ዲብ እንሰር ህሌነ እንደ ቤልከ እለ ሚ ቱ መወደ እግለ ሐራክ ዲብ ክልኤ ሸልዑ እንዲኮን እግለ ሐራክ ኢለአሰርዱኒ። እጅትማዕ ኢወደውኒ ትብል ህሌከ እንተ እብ አኪደት ቱ ወለ እብ ገብእ ቱ ለእጅትማዕ ኢወደው ትብሎም? እጅትማዕ ዋድያም ገብኡ። ዋድያም ገብአነ እብለከ ህሌኮ፣ ላኪን ሙፍተረድ ህቶም ክእመን ሊ ለጠሪቀት ለትዘህረው እበ ግለ ዲበ ወሳይል ተዋሰል እጅትማዕ ክምሰሉ እግል ልዝሀሮ ይዐለት እብሎም። ቀለጥ። ላኪን ኡስታዝ፣ ሓጀት ግን ነአምረ ለብነ እሊ ዘመን፣ እሊ ዘመን ለናይ በዲር ኢኮን፣ ደባደቦት ኢኮን፣ እሊ ዘመን ሶሻል ሚድያ ቱ፣ መፍቱሕ ቱ። ያኒ እንተ እብ ተለፎንከ ሙምክን ሰሐፊ ትገብእ ወሪፖርተጅ ገብእ ወአይ ሓጀት ገብእ። ያኒ እሊ ዘመን፣ እሊ ዘመን ናይ ሶሻል ሚድያ ቱ። ወእብሊ ሰበብ እሊ፣ መሰለን፣ ለሰቃፈት ለገዲመት ይሀሌትኒ፣ አዜ ለሰቃፈት ለገዲመት ይሀሌትኒ አዜ። እለ ሰቃፈት እለ አዜ ናይ ሶሻል ሚድያ ታ፣ ዓለም ቀየራ ያኒ። ለመብደእ፣ መብደእ ናይ እሕትራም ቱ ከራር። ያኒ እንተ ጌስከ እብ ሽቁል ቱ ለጋይሳም ዐለው፣ እግል ትልህየ ኢኮን ለጋይሳም ዐለው፣ እግል ልሰስዑ ኢኮን፣ በዐል ጭረዋጠ እንደ አምጸእከ እግል ተተልህዩ፣ እንተ እብ ሽቁል ቱ ለጋይስ ዐልከ፣ ሽቁል። ኡስታዝ፣ ሐቆ ሽቁል አዳም ማ ልተልሄ፣ እንተ ዲብ እጅትማዕ እንደ ዐልከ ወለ ዲብ መዕረከት እንደ ዐልከ ማ ከበሮከ ትዘበጥ ያኒ። እለ በገ ከላስ፣ እንተ እለ በገ መሰለት፣ ያኒ መሰለት ካልአይት እግል ትግበእ፣ እንተ ሐቆ ተዐወትከ፣ ለዐውቴከ እንደ ሸርሐከ፣ ሐሬት እንተ ትተልሄ ምሽክለት ኢኮን። ይትነፈስ ህሌት እግሉ። ላኪን እንተ ጣለመ ሕራክ እንደ ወከልከ ጌስከ፣ ሕራክ እንደ ወከልከ ሙባሸር እግለ ሕራክ ለመዕሉማት፣ ተምሊክ አልመዕሉማት ልቡሉ። ለእንሰር ለሐረካት ለናይና ሐረካት ልግባእ፣ ተንዚማት ልግባእ፣ ሐቴ ግለ ቃዒደቶም ከማን ተምሊክ ናይ ማዕሉማት አለቦም። ቃዒደት ምን ቦም፣ ጅኑድ ምን ቦም መሰለን፣ ወላ ዕድውየት፣ ተንዚም ከዕድውየት ቡ፣ እሽትራካት ሸህርየ ደፍዕ ወእጅትማዓት ለለሐድር ወሙልዘም። አዜ እንተ ለረአይከ ሐዘሌኮ፣ እሎም ሸባብ ለትግርኛ ወለብዕዳም ለትግርኛ ለኢገብአው ኩሎም ዲብ አስዩብያ ሀለው። ለዲብ ዐፈር እንደ ጌሰው ሰወረው ርኤካሆም፣ ምስል ውላድ ዐፈር ልባሶም እንደ ለብሰው፣ ወላ ዲብ አስዩብያ ያካንተ ኢነአምርኒ ከማን ለለፎ ዐለው ወዋጣ ለአትሐለው ለሐለዮም ከማን ርኤካሆም። ተአዜ እላተ ለሙዓረደት፣ እለ ሙዓረደት እለ ምግድ ትውዴ ብዲበ፣ አዜ ለትወድዮ አለባን ትብል ዐልከ፣ ላኪን፣ ያኒ ገበይ ሰበት ረክበው፣ አስዩብያ ሰበት በጽሐው፣ ሚቱ ለእግሉ እግል ልውደው ሀላ እግሎም ተቅይር እግል ለአምጽኡ? ህተ ተጅርበት ፋሽለት እግለ ደግሞ ሀለው። ለእኑ ለተጅርበት እሎም ለእግለ ወዱ ህለው፣ ለንዛም፣ ያኒ እግል ልትነፋዕ ምነ ቀድር። ፊ ነፍስ ልወቅት እግለ ንዛም ቅወቱ ለተህይቡ እንዲኮን፣ ለእግለ ንዛም ኢተአድዕፉኒ። ብዙሓም ህለው ከማን ድድ ናዮም ለተሐረኩ ዲብለ መዓረደት እለ ዲብለ ኑሸጣ እለ ብዙሓም ድድ ናዮም ለህለው፣ ብታሊ ለመዓረደት ዲብ ክልኤ ትትከፈል ህሌት። ለአዳም ያኸ እንደ ትገሰ ልትጋሜ እብ እጅትማዓት ስሪ እንደ ወደ፣ አሀም ሐይ አነ ለአምን እበ፣ ለሸዐብ እግል ልትነዘም ህሌት እግሉ፣ እንተ ቃዒደትከ ናይ ጀማሂር ናይ ሸዐብ፣ ሸዐብ ቃዒደ ጀማሂርየ እግል ትብነ ህሌት እግልከ። ቃዒደ ጀማሂርየ ኢበኔከ ምን ኢገብእ፣ ከጥወት እግል ቲጊስ ኢትቀድርኒ። ሰውረት ለበት ቀደመት ቃዒደ ጀማሂርየ በኑ ዐለው። ጀማሂር ቶም ለእግሎም ለዲቦም፣ ያኒ፣ እግል ጀማሂር ቶም ለተውዕየት ለለሀይብ ዐለው። ቃዒደ ጀማሂርየ ኢበኔከ ምን ገብእ ከጥወት ኢትነስኢን። ለአኑ አነ ወእንተ እብለ ከም መክተብ ዋድያም ለና እዕላም፣ ኮምፕዩተር ብከ ወእንተ ኮምፕዩተርከ ብከ፣ ላኪን አነ ርሳለቺ ዲብ መን ገይሰ ህሌ? ላዝም ርሳለቺ ሀደፍ እግል ለህሌ ህሌት እግለ። መዓስከራት ቤ ናይ ላጅኢን ሱዳን ህለው ከም አላፍ ቤ ህሌኮ፣ ዲቦም እግል እብጸሕ ህሌት እግልዬ። አቀለ ሓጀ። አነ እብላተ ለምን ወህታ ትረአየ። አየ። ያኒ አዜ እሊ ኩሉ አዳም ለአስዩብየ ገይስ ሀለው መዓስከራት ወዲነ ልብሎ ወእጅትማዓት ወዱ ህለው እሊ ሳክት ቱ ሐቴ እግል ልውዴ ኢቀድርኒ ትብል ህሌከ እንተ። ማ ብዕንታትነ ንርእ ህሌነ፣ ላኪን ንሕነ ብዕንታትነ ንርእ ህሌነ። አነ መሰል ናይ ብርጌድ ንሐመዱ ሀብክዎ ከሌኩ። ለአኑ ብርጌድ ንሐመዱ ሰነት ወደው ቀደሞም፣ ክለለ ሰነት ለከም መሻክል ቶም ሀቦም ሰነት ሀቦም ከም መሻክል እግል ሊደው ትኖት። ተጅርበት ቀዳሚት ተ፣ ዘመን ናይ ወያኔ ዲቡ ለዐለው ከም ዲቡ ካፈለው። ተንዚማት ናይ ቀውምያት፣ ተንዚማት ናይ፣ ያኒ ወያኔ እግል ኩሎም ተህዩበ ማለት። እለ አርድ አርድ ክምሰል ሐዜኩም ግይሶ ዲቡ ትብሎ ማለት። እግልሚ ተንዚም ህቶም ክምሰል እንደ ከወነቶም እግለ ንዛም ቅወት ወእግለ ንዛም ያኒ ሸርዕየት ሀበቱ እግል ልስበት፣ ለአኑ ወያኔ ክእነ ተሐስብ እግልነ ህሌት፣ ወራር ተሐስብ ህሌት፣ እግል ትዝበጥ ተሐስብ ህሌት፣ እግል ቲደ ተሐስብ ህሌት እንደ ቤለ እግለ ሸዐብ ዳይመን ፊ ሓለት እስትዕዳድ ለአነብሩ ዐለ። ወሸርዕየት ናይ ሀለዮት ሀበዉ። ወዲብለ ሸርዕየት ናይ ለሀለዮት ህዬ ከም 30 ሰነት ወዝያደት ነብረ እበ። እለ ለእግለ ንዛም መለስ ዜናዊ ኖሱ ቤለ፣ ንሕነ ዲብ እሊ ንዛም እሊ ለወዴናሃ ሕድ ሕድ ክምሰል ኢለአምን ወዴናሁ፣ ዳይመን ዲብ ሐርብ ክምሰል ነብር ወዴናሁ። ወኢትዮጵየ ትነብር ዐለት። ሀል ኢትዮጵየ አዜ፣ ያኒ፣ ብንየ ተሕትየ 30 ሰነት ለሞተት ዲበ፣ አመት አለበ ሐርብ እንደ ፈትሐት፣ ከእግል እለ መዓረደት እለ ሐሬታን እያህ እግል ቲበል፣ ይምክን አካናት፣ ይምክን መዋቅዕ እግል ተሀቦም፣ ወክን ጸብጣም እግልኩም ህሌነ ምን ለአካናት ተሐረኮ እግል ቲበሎም፣ ምን እግል ልሳድፋቱ? ሀል ኢትዮጵየ እግል ትጃዝፍ ቱ እብለ ናይ 30 ሰነት ብንየ ተሕትየ ለወደወ? ኢትዮጵየ እግል ትጃዝፍ ቱ እብለ ናይ ሰደና ህደ ለበኔቱ እግለ? ኢትዮጵየ እግል ትጃዝፍ ቱ ምን እቅትሳደ አመት አለበ ሐርብ ገይር መድሩሰ ኢትዮጵየ ኢተአቴኒ። ቀደም እለ ወዴተ ኢትዮጵየ፣ ያኒ ናይ ሐቴ ዮም መዕረከት አው ከማን ናይ ሐቴ ዮም ዲብ እስትዕዳድ፣ ዲብ ድፋዕ አክረሮት ከም ተ ለትከልፈ እግለ ደውለት። እግለ ሓጀት እንተ ምን ድፋዕ ዲብ ድፋዕ አው ከማን ምን መዲነት እስክ ድፋዕ ለትመጸከ እምኩም መሳሪፍ ከም እግል ልከስር፣ መላብስ ከም ቱ፣ ሐርብ ከም እግል ልከልፈካቱ። ፈመዓረደት ሙፍተረድ ተጅርበት ናይ በዲር እግል ትድገም አለባ፣ እለ መዓረደት ህለው አልውጁህ አልጀዲደ ለአዜ ለህሌት ተጅርበት ናይ አበዎም እግል ልድገሞ አለቦምኒ። ጠይብ ኡስታዝ፣ አዜ ክልኤ ሱኣል እቡ እግል ንከልስ ቱ። እለ ሕኩመት ዲብ አስመረ ለህሌት ናይ ኢሰያስ፣ እግል እሊ አስዩብየ ለትብሎ ተህዲድ እግል ትቃውሞ ሒለት በ መስለከ? ማሰክብ እለት ሕኩመት ናይ ኤረትርያ ለጀብሀት ናይ ትግራይ ዳብአት ድብእት እግለ ህሌት። ታሊ ሓረበት ምን ገብእ ህተ ምነ አርደ ኢኮን ለተሓርብ። ዳክል ትግራይ እንደ አቴት ምስል ትግራይ ምስል ጅኑድ ናይ ትግራይ እንደ ገብአት እግል ተቃውም ቱ። እዘን ክልኤ ቅወት እግል ልግበአ ቱ። ትግራይ ጄሽ ህሌት እግሎም፣ ጄሽ ብዙሕ ለፈርህ አለቡኒ ትብል ህሌከ። ጄሽ ህለ። እብ ጀሀት ኤሪትርያ፣ ኢትዮጵያ ሐተ እግል ትውዴ ኢትቀድርኒ፣ ተህዲድ እሊ ሳክት ቱ ትብል ህሌከ። እብ ስሁለት እግል ትብጸሐ ኢትቀድርኒ። ተማም። እግል ኤሪትርያ እብ ስሁለት፣ እብ ጀሀት ናይ ዐሰብ ናይ ደንካለ መዕረከት ለሕስብት ኢኮኒ፣ መዕረከት ለከስራኒት ተ። አርድ ናይ ሰሐራ ቱ ወማ፣ ላኪን እብ ጀሀት ናይ ትግራይ ተ እግል ትብጸሕ ቀድር፣ አገር ለሓይት ዲብ፣ ምምክን ዲብ አስመረ በጽሐት ምን ገብእ፣ ላኪን አርድ እሊ ድቡእ ሀለ። ግፉል ሰበት ሀላ፣ እሎም እንደ ዘባጥከ ስኬን፣ የምከ ስኬን በጽሕ ብስሁለት እላ ብሰለም ሰለም ለገብእ፣ ያኒ፣ ይሀሌት ንመስለና። አነ ተቅይም ለናዩ ክምሰልሁ ቱ። ተማም። ጠይብ ኡስታዝ፣ አክር ሱኣል እግልዬ፣ ሐር እንተ ለትረሰዕናሁ ሀለ ምን ገብእ ተተምም። እሊ አሳላጢት፣ ሀይአት አሳላጢት ትቡለ ዐልኩም፣ ናይ እሊ ተንዚማት ምስል እግል ትጅምዖ፣ እሊ ተንዚማት ለናፍዕ ወኢናፍዕ ለቤልካሁ ኩሉ ምስል እግል ትጅምዖ ወሀይአት ናይ ቅያደት ሙወሐደ ሙሽተረከ እግል ትውዴ ሻቀ ዐለት ዲቡ በጽሐት። الهيئة التيسيرية إن شاء الله ለካም መውዱዕ ካስ እግል ኒዴ እግላቱ። والهيئة التيسيرية طبعا ተናዚም ኢኮን ለትጀምዕ ለህሌት። እተ ቃዒደ ጀማሂርየ በኒ ህሌት፣ ወቃዒደ ጀማሂርየ ህዬ ቅያደ ጀብሀ ወጠንየ ዋሕደ እንደ ወዴት፣ ተሽኪል ናይ ጀብሀ ወጠንየ ዋሕደ እንደ ገብአ፣ ያኒ ለቅያደት ለናየ እብ ጠሪቀት እንትኻባት ሑረ ወነዚሀ ሸዐብ ምን ኩሉ አካናት፣ ምን ሱዳን፣ ኢትዮጵያ ለህለው፣ ኦሮበ፣ አሜሪከ፣ እብ ጠሪቀት ናይ ኦንላይን እቡ እንትኻባት ሑረ ወነዚሀ እግል ቅያደት እግል ለአንተክቦ። ፈእለ ህዬ ዲብ ቃዒደት ያኒ ለሸዐብ ለጅስም ለገብእ ጅስም ሓድን፣ ያኒ ቃዒደቱ ጀማሂር ሸዐብ ኤሪትርያ እግል ልግበእ ሙባሸረተን። ያኒ ተማም። አዜ ሓልየን ሐቆለ ሙእተመር ለለጅነት ተስጂል ወእንትኻባት ለሐሬነ ዲቡ፣ ለጅነት ተስጂል ወእንትኻባት ዲብለ ፈትረት እለ ተስጂል ናይ ሸዐብ ኤሪትርያ ናይ ኩሉ ሰጅል ምን 18 ሰነ ወለዐል እግል ለአንተክብ ለቡ፣ እግሉ ያኒ ህቱ ልትሰጀል ህላ ወእስትብድያም ህሌነ፣ ወምሽዋር ጋይስ ህላ ዲብ ሱዳን፣ ዲብ ኢትዮጵያ፣ አምሪካ ወአውሮበ ተስጂል እስትብዱይ ህላ፣ ወእለ ፈትረት እለ ሰቅፍ ዘመን መሐደድ ጋብእ ለስክ 14 ሸህር፣ ዲብለ ፈትረት 14 ሸህር ለዐደድ ለልትሐዜ በጽሐ ምን ገብእ፣ ለእንትኻባት እግል ትግባእ ቱ። እንትኻባት ባዕዴን ጀብሀ ወጠንየ፣ ቅወ ወጠንየ ዋሕደ፣ ሚሳቅ ወጠኒ ማዕሩፍ፣ ወብታሊ ለእትጃህ ለናዩ እሙር ቱ ህወ፣ ያኒ እግለ ንዛም እግል ለሓርብ ስያስየን ወዲብሎማስየን ዲብ ካርጅ ሙመስል ሸርዒ ናይ ሸዕብ ኤሪትርያ እግል ልግበእ ህቱ ቱ ለሀደፍ። ተማም። ወላ ኡስታዝ፣ የምክን ለትረሰዕናሁ ሀለ ምን ገብእ እግል ተትምም ምን ተሐዘ ፍርሰት እግል ሀበካ ኢገብአት ምን ገብእ እግል አዘ ለአዳሌናሁ በርናመጅ ዲብለ ኩሉ ሰላ ኡስታዝ ዓድል። ተማም፣ እንሻአላህ ለሱአልከ ለአኺር መውዱዕ እንሻአላህ ወጃብ እንወዴ እግሉ ወእብ ተፋሲል እግል ንትሃጌ ተጠውራት ሚ ክምሰል ህሌት፣ ወሹክረን ጀዚል ኡስታዝ ከራ። ተማም፣ ተማም፣ ሹክረን እግልካመ ሐምዴ ለብጽሐከ ኡስታዝ ዓድል። ወእግልኩም፣ ያኒ መተንስየት እሊ በርናምጅ ዲብ ኩሉ እግል ልብጻሕ ሼር፣ ላይክ፣ ሳብስክራይብ ውደው ወሱአል ሀለ ምን ገብእ እተ ቀናት ናይ ዩቱብ ዲቡ እንደ መጽአኩም ተዕሊቅኩም እግል ትሕደጎ ትቃድሮ። እሊ ካልኣይ ክፋል ምነ ቀደም አዘ አወላይ ለአምጽአነ እግልኩም ቱ፣ እብ ናይ ተህዲዳት ናይ ኢትዮጵያ ወዶር ናይ ሙቃወመት ኤሪትርያ ምን ለመስል ቱ ለልብል እቡ ለአዘ ካልኣይ ክፋል ወናይ ደንጎበ ለወዴናሁ ቱ። እስክ እት ካልእ በርናምጅ እመጽአኩም ወእብ ካልእ መዋዲዕ እስክ እመጽአኩም። እብሊ እግል ዮም ለከለስናሁ፣ ሼር እንደ ትወድዎ እንደ ኢትትረስዑ እብ ሰላም ወመስኩበት ንተምነ እግልኩም። ደሐን አምሱ፣ ደሐን ወዐሎ፣ ደሐን መየው። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።